ከምዛ ትሪእዋ ዘለኹም ሕዚ ማለት እዩ እዚኦም እዮም ዓፋር እዮም እኒአው እዚኦም እዚ እዩ ዝኾን ክንድዚ ዝኣክል ንዓዱ ክወግእ ዝተዳለወ መንእሰይ እስካዕ ዝወፅእ እንታይ ትገብሩ ነይርኩም? እንታይ ትገብሩ ነይርኩም? ወይ ልቀቁ ንዝኽእል እንዳሃብዎ በይዛኹም እታ ስልጣን እኮ ምንም የብላን ዓዲ ኢኹም ተብልዑ ዘለኹም ፕሊስ ዝኽእል ሰብ ይምፃእ በሉ ነዚኣ ዝኽእላ ሰብ ይምፃእ በሉ ህዚ ወዲቡ ምስ ዓፋር ዲል ዝግበር እውን ምስ ዓፋር ዲል ክግበር ምስ ካሊእ ዲል ዝግበር እውን ምስ ካሊእ ዲል ክግበር ዝኽእል ሰብ ይምፃእ ዝኽእል ሰብ ይምርሓያ ዝዓዲ በሉ ኩሉ የዋፅእ ዘዘለዎ ሕጂ መትከለይ ፍሉጥ እዩ ኩለነ ኣርካይቭ ዘለዋ ስለ ዝኾነ ከዓ ኣይበልክዎን ከምኡ ኣብ ትግራይ ኣትዮም ዝነበሩ ወታደራት ኤርትራ እቶም ነተነዴታተይን ሓተይን 30-40 ዝደፍሩ ዝነበሩ ነዚኦም ዋጋኦም ሃብዎም ኢለ ሕጂ እውን እንተዝኣትዉ ነይሮም ከምኡ ካብ ምባል እንድሕሪት ኣይብልን እዴኻ እንዳደፈሩ ሓፍትኻ እንዳደፈሩ ዓድኻ እንዳጨፍጨፉ ዝነበሩ ከምኡ እንድሕር ዘይትብል ከማኻ ዝበለ ባንዳ ኮይነ ኣለኹ ማለት እዩ በልዎም ምስ ብልፅግና ኮንኩም ምስ ነቶም ሕዚ ዝብሎም ዘለኻ ፀዊዕ ዝእተዎም ምስኡ ኮንኩም ንሱ ዘመሓደር ምስኡነ ኮይንና ትግራይ ነመሓድራ ኣይብልን ሃይለ መትከል ኣለኒ ህዝባዊ እየ ከዚ ኣብ ኤርትራ ኮይኑ መውፂት ንኤርፖርት ክትኮኖ ንሃይለ ከምዚ ይብል ነይሩ ኢሉ ሓስዩ ከጣቁስ እዚ ኤርትራዊ ናይ ሰምዓካን ማንም ኤርትራዊ ክቅተል ኣይደልን ትግራዋይ ዝደፍር ትግራዋይ ዝጭፍጭፍ እንተኮይኑ ግን ዋጉ ይረክብ ሕጂ ግነው የለና ሕጂው የለና ሕጂ ትዝነበረ ንፀባፀብ ሃይለ ንሱም ዝተፀባፀብና ክንፀባፀበሎም ንኽእለሉ ግዜ እውን ኢኒ ኤርትራ ዝኣቱ ተጎቲቱ ከማኻ ኣይኮነን ዝኣቱ ስርዓት ብዘለዎ እዩ ዝኣቱ ንፀባፀብ እንታይ የጥፊእና ንሕና እንታይ የጥፊእኹም ንስኹም እንታይ ክትክሕሱና ንስኹም ንሕና እውን ክንክሕስ እንተኮይንና እንታይ ኢና ክንክሕስ ስለዚ ሰላም ክመፅእ ልምዓት ክመፅእ ሓድነትና ክነጠናኽር ብሽርሒ ፀላእቲ ከይንኸይድ እንታይ ንግበር ኢሉ ተደራዲሩ እዩ ዝኣቱ ሃይለ ባንዳ ኣይኮነን ተረፍ መረፍ ናይ ፀላእ ዝበልዕ ኣይኮነን ትግራይ ኣካል ኢትዮጵያ እያ ካብኡ ክሻዕ ዘይወፀት ዝግበሩ ዘይሕጋዊ ርክባት ወንጀል እዮም ጥራሕ ዘይኮነስ ክሕደት እውን እዮም እቶም ፅምዶ ፈጢሮም ዝብሉ ዘለዉ ኣካላት ትግራይ ንኸጥፍኡ ተተሪፉና ዘሎ መንእሰይ ሕዚ እውን ክወስዱልና ከጥፍኡልና እንተዘይኮይኖም ናይ ትግራይ ህዝቢ ኣጀንዳ ክምልሱ ዝኽእሉ ኣካላት ኣይኮኑን እዚ ብተደጋጋሚ ኣረጋጊፆምልና እዮም ምስ ሻዕብያ ፀሚድካ ዝፍጠር ፅቡቕ ነገር ንህዝቢ ትግራይ ክህሊ ይኽእል ምስ ሻዕብያ ኖት ምስ ህዝቢ ኤርትራ ሻዕብያ መሰረቱን ድሌቱን ትግራዋይ ቅንዒሉ ከይኸይድ ዝኾነላ ኢትዮጵያ ክትፍጠር ዝሰርሕ እምበር ተጋሩ ቀኒዕና ሓይሊ ሃልይና ተደራጅና ዓቕሚ ሃልይና ክንነብር ዘኽእል ነገር ክርኢ ኣይደልን እዚ ረጋጊፁልና እኮ ብተግባር ተመሊስካ ሕዚ እውን ዝተረፎም ኣሎ እሞ ይወድኡ ተኣነ ዝደልየ ነበርኩ ምውዳእ ብኻሊእ ዓይነት መንገዲ ገይረ ከፈፅሞ ኢሉ እዩ ደንቆሮታት ምሕሳብ ዝኣበዮም ኣካላት እናተጠቐመ ነገራት ክልኩስ ፍሕትሕት ዝብል ዘሎ ማለት እዩ ውድብና ህወሓት ህዝቢ ኤርትራ እንኳዕ ንመበል 34 ዓመት በዓል ነፃነት ኣብፅሐኩም ዝብል መልእክቲ ሰናይ ትምኒት የመሓላልፍ Thank you በሎ ኢሳያስ thank you በሎ ወያነ ኦታቶ ዲ ጌም ኦቨር ትግራዋይ እንድሕር ኢሳያስ ጅግና ይብልሃልዩሲ እንታይ እዩ እንቢዕኻ ሓቆፈኒ ድዩ ገሲምካ ሓንግረኒ ድዩ እንታይ እዩ ሓፍተይ ቀቲልካ ሰዓመኒ ድዩ
زادري وازلكم سئلي ناي ستالين سياس كوينا تبوتاون عدي هالوي ولومي زرقح خونن كله منالباتون ببزح سلتخل زلا استقنابلكم مسلكم يغليو بحفشا ستالين لومي زرقحوا بمجدي فيسبوكو نيرتراهم داتو نابز حلفه غليزنا نيرنا بقانقا امحرኛ غيرو اب لزاس لزي اون صحف زرقح نيرو اتي بقانقا امحرኛ زرقحو صحف ناب تግርኛ كترغوم انكلو انقا عن مبل 34 عامت معالتنا صنتن عوت غنبت 20 بسلام ابصحنا معالتي عوت غنبت 20 نتوم اصوارن بزح وتهدراتن طراي زمركوزو مراحتي صبق تمرتي هيبو مالو اتي علامه عوتيو نزي دما منسيات تግራይን ኤርትራን ዝخفلو مسواتي اب تاريخ ዝዝከርን بدرغي زيرسعنيو نخالو دما ابنت ኮይኑ ከገልግልዩ ክብልዩ ጽሒፍዋ ዘሎ ማለት እዩ ብዛዕባ ክልቲኦም ኢንተርቪው ይገብርዲዮም አይ ይገብሩን ማለት ዝገብሮ ኢንተርቪው ከይዝርጋሕዲዩ አይ ዝርጋሕን ዝኾነ ተወሳኺ ሓበሬታ የለን በሓፈሻ ግን ኤርትራ ዛቶ ስታሊን ምስ ሲያስ ተራኺቡ ከም ዘሎ በመገድዛት እዚኣ ሓቢሩ አሎ ማለት እዩ ተወርኩም ኣብ ጸረ ደርጊ እጥቃው ተጋድሎ محازوت قل تقراي خونكم زتقادلكمن دجن خونكم أو عاوت زبصحكمن تقادلتن حزبتاتن إثيوبيا بمجمرة انقوان مبل 34 عامت بدمساس سرعة درجن عاوت حزبتاتن إثيوبيا أبصحكم أبصحنا نتبل أزخف حزبتات إثيوبيا زخفلوا بحفشة حزب تግራይ ድማ بفلي نزعوت ممصاد زخفلو تاريخ زي رصعو زي تمطاطن مسواتي زلن كبرن موغسن بعميق سمعت اندا ذكركو ايه زخبركم دق تግራይ درغي نمدمساس يكون سلامن دحنتن هاجرن هنصتن سلامن دحنتن هاجرن هنصت سرعاتن حلفا كي حاتتنا حلف مسوات زخفلنا انتخونا ون دهر عسران شعاتن عمتات زقمتن زي قمتن خناتات تفتيرو تقليلنا تتصابعو بزيحنا بخل قص طقعات بزيحنا اب هاجر يخون اب تقراي منبار زين خلالوح هلونا نا اب حدقا زاتو اللو تسألمات جزي تفتيرو اب تاريخنا قطي مزي فلت كل مدى كسارة بسحنا ايو بتي طقعات زبسحنا قدعات زخفلنا ايو واغان زبسحنا سنبراتن كنشكم نقدد تخونا ون صالا كم هزبي حاد خوينا زمكتنا زخفنا هلونا طفعات حالفنا ابزي تنصاصرنا سلام جزي بسحنا نابزي زبحنا كبر هيوتهم زحلفو سماعتات صدرؤمن قدعات أكال تقادلتن صدرؤمن كم أون ترف مسواتن مقدعاتن زخونو أبالات سراويتن سلطخونو أبزي علات زلن كبرن موقسن كي قلصو كحلف عيكلن سممع بريتوريا مليو ايتتكبرن بأماي تشحات وطورو تمازبلتنا حزون أبزلوون مخرام زي خلال خناتات مسألة كامبتات اللو لو على وسناتنا حزون بحيل تتحيزم اللو عرستاينا ناي كرامات معتوت حرشا مدلاوتو زقبر اللخناتات الله دخناتنا عمقوتو يخون صفحاتو قزيفو كاف دخناتنا مقطع نقورت عرض ما كبيدن ستواسا سبن كوين الله منسينا سرح قلبو خوينو اب ጭንቅን ሰንፈላልን ተስፋ መቁራጽን ኮይኑ قلل زي كون قطري عد يلقى خمزلو ግልጽ እዩ حدنتنا زغودو ብዙሓት ትርኢዮታት ከም ዘለውን ግልጽ እዩ ተጋሩ ናይ ሰላም ጊዜ የለና ተጋሩ ሓድነት የለና ተጋሩ ተስፋ የለና ተጋሩ ማእኸል ዝኾነ ናይ ኩላትና ዝኾነ መንግስት የለና ተጋሩ ካብ ዝሕዝ ዘለናሉ እንክሊል ኩነታት በጢስና ሙፃን ክብሪ ትግራይ ናብ ድንጉር መምላስን የለና እዝን ምግባር ድማ ኣብ ረብሓ ትግራይ እንተዓሲልና ዘይንፈትሖ ነገር የለን
ዘላለማዊ ክብርን ሞገስን ንሰማዕታትና ትግራይ ትስዕር